ኢያእመረ ኄር ክብረ ናባል። ኢያእመረ ኄር ክብረ ናባል። ለምድረ ጌባል ንጉሣ። ለምድረ ኔባል ንጉሣ። ለምድረ ጌባል ንጉሣ። ለምድረ ጌባል ንጉሣ። ኢያእመረ ኄር ክብረ ክብረ ናባል። ክብረ ናባል ለምድረ ጌባል ንጉሣ። ኢያእመረ ኄር ክብረ ናባል ለምድረ ጌባል ንጉሣ። እስመ ተመሰሎሙ ኄር ማዕበዲ ለዘገለዓድ እንስሳ። እስመ ተመሰሎሙ ኄር ማዕበዲ ለዘገለዓድ እንስሳ። እስመ ተመሰሎሙ ኄር ማዕበዲ ለዘገለዓድ እንስሳ። ኢያእመረ ኄር ክብረ ናባል ለምድረ ጌባል ንጉሣ። እስመ ተመሰሎሙ ኄር ማዕበዲ ለዘገለዓድ እንስሳ። ሰራዊተ እግዚእ ኄራን ለእግዚአ፣ ሰራዊተ እግዚእ ኄራን ለእግዚአ ኄራን አስባቡ። ለእግዚአ ኄራን አስባቡ። ሰራዊተ እግዚእ ኄራን ለእግዚአ ኄራን አስባቡ። ሰራዊተ እግዚእ ኄራን ለእግዚአ ኄራን አስባቡ። ብዝኀ ወርቅ እደ ዚአሆሙ ለእሉ ወሀቡ። ብዝኀ ወርቅ እደ ዚአሆሙ ለእሉ ወሀቡ። ብዝኀ ወርቅ እደ ዚአሆሙ ለእሉ ወሀቡ። ሰራዊተ እግዚእ ኄራን ለእግዚአ ኄራን አስባቡ። ብዝኀ ወርቅ እደ ዚአሆሙ ለእሉ ወሀቡ። ለኀቤ ዐሥር ዐሥር በህየ ለቀትለ እግዚእ መርሕቡ። ለኀቤ ዐሥር ዐሥር በህየ ለቀትለ እግዚእ መርሕቡ። ለቀትለ እግዚእ መርሕቡ። ለኀቤ ዐሥር ዐሥር በህየ ለቀትለ እግዚእ መርሕቡ። ብዝኀ ወርቅ እደ ዚአሆሙ ለእሉ ወሀቡ። ሰራዊተ እግዚእ ኄራን ለእግዚአ ኄራን አስባቡ። ብዝኀ ወርቅ እደ ዚአሆሙ ለእሉ ወሀቡ። ለኀቤ ዐሥር ዐሥር በህየ ለቀትለ እግዚእ መርሕቡ። ቃና ድንግል ሐተታ። ለጉባኤ ቃና ድንግል ሐተታ። ለጉባኤ ቃና ድንግል ሐተታ። ዘአፈ ትጉሃን ውዳሴ። ዘአፈ ትጉሃን ውዳሴ። ለጉባኤ ቃና ድንግል ሐተታ ዘአፈ ትጉሃን ውዳሴ። ለጉባኤ ቃና ድንግል ሐተታ ዘአፈ ትጉሃን ውዳሴ። አምጣነ ባቲ ተግህደ ለኵሉ ምስጢረ ሠለስቱ ሥላሴ። አምጣነ ባቲ ተግህደ ለኵሉ ምስጢረ ሠለስቱ ሥላሴ። አምጣነ ባቲ ተግህደ ለኵሉ ምስጢረ ሠለስቱ ሥላሴ። ለጉባኤ ቃና ድንግል ሐተታ ዘአፈ ትጉሃን ውዳሴ። አምጣነ ባቲ ተግህደ ለኵሉ ምስጢረ ሠለስቱ ሥላሴ። ገሪዛን ኄር። መተርጉመ ገሪዛን ኄር። መተርጉመ ገሪዛን ኄር። ዘአጠንገለ ወሐተ። ዘአጠንገለ ወሐተ። መተርጉመ ገሪዛን ኄር ዘአጠንገለ ወሐተ። ዘአጠንገለ ወሐተ። ዘአጠንገለ ወሐተ። ዘአጠንገለ፣ ዘአጠንገለ ወሐተ። መተርጉመ ገሪዛን ኄር ዘአጠንገለ ወሐተ። ዐሠርተ ቃላት። መተርጉመ ገሪዛን ኄር ዘአጠንገለ ወሐተ። ሠለስተ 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 ሠለስተ። ሠለስተ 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 ሠለስተ። እፎ እፎመ እፎኢ ይመሀርካሁ እስፍንተ። እፎ እፎመ እፎኢ ይመሀርካሁ እስፍንተ። እፎ እፎመ እፎኢ ይመሀርካሁ እስፍንተ። ማህረካሁ እስፍንተ። ማህረካሁ እስፍንተ። ሠለስተ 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 ሠለስተ። በተርጉመ ገሪዛን ኄር ዘአጠንገለ ወሀተ። ሠለስተ፣ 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 ሠለስተ። እፎ፣ እፎመ፣ እፎኢ ይማርካሁ እስፍንተ። ወርቀ ቄፋስ ዐውደ ጌባል። ነዳየ ወርቀ ቄፋስ ዐውደ ጌባል። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ በኀበ ዘጌባል አባ። ለእመ እመኒ ይጻሙ በኀበ ዘጌባል አባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ። ለእመ እመኒ ይጻሙ ኀበ ዘዐውደ ጌባል አባ። ለእመ እመኒ ይጻሙ ኀበ ዘዐውደ ጌባል አባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ ኀበ ዘዐውደ ጌባል አባ። ለይእቲ ወለተ ኄራዊ ኢክህለ ይርከባ። ለይእቲ ወለተ ኄራዊ ኢክህለ ይርከባ። ለይእቲ ወለተ ኄራዊ ኢክህለ ይርከባ። ወለተ ኄራዊ ባዕል ዘዕንቆ ሶፎር ምኵራባ። ወለተ ኄራዊ ባዕል ዘዕንቆ ሶፎር ምኵራባ፣ ዘዕንቆ ሶፎር ምኵራባ። ለይእቲ ወለተ ኄራዊ ኢክህለ ይርከባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ ኀበ ዐውደ ዘጌባል አባ። ኀበ ዐውደ ዘጌባል አባ። ለይእቲ ወርቀ ባዕላዊ ኢክህለ ይርከባ። ለይእቲ ወለተ ኄራዊ ኢክህለ ይርከባ። ለይእቲ ወለተ ኄራዊ ኢክህለ ይርከባ። ወለተ ኄራዊ መክሊት ዘዕንቆ ሶፎር ምኵራባ። ወለተ ኄራዊ ባዕል ዘዕንቆ ሶፎር ምኵራባ። ወለተ ኄራዊ ባዕል ዘዕንቆ ሶፎር ምኵራባ። ለይእቲ ወለተ ኄራዊ ኢክህለ ይርከባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ ኀበ ዐውደ ዘጌባል አባ። ለይእቲ ወለተ ኄራዊ ኢክህለ ይርከባ። ወለተ ኄራዊ ባዕል ዘዕንቆ ሶፎር ምኵራባ። አባ ምእመን ዐርከ ይሖባ መንገሌሁ ኢትሑር ነበባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ ኀበ ዐውደ ዘጌባል አባ። ለይእቲ ወለተ ኄራዊ ኢክህለ ይርከባ። ወለተ ኄራዊ ባዕል ዘዕንቆ ሶፎር ምኵራባ። አምጣነ መነነቶ ዮም እምነ ልባ። አምጣነ መነነቶ ዮም ዮም እምነ ልባ። ለሀካይ ዘበዝኀ ዐጸባ። ለሀካይ ዘበዝኀ ዐጸባ። አምጣነ መነነቶ ዮም እምነ ልባ ወለተ ኄራዊ ባዕል ዘዕንቆ ሶፎር ምኵራባ። ለይእቲ ወለተ ኄራዊ ኢክህለ ይርከባ። ነዳየ ወርቀ ቄፋስ ዐውደ ጌባል። ለእመ እመኒ ይጻሙ ኀበ ዐውደ ዘጌባል አባ። ለይእቲ ወለተ ኄራዊ ኢክህለ ይርከባ። ወለተ ኄራዊ ባዕል ዘዕንቆ ሶፎር ምኵራባ። አምጣነ መነነቶ ዮም እምነ ልባ ለሀካይ ዘበዝኀ ዐጸባ። ኦ ሀካይ ሰብአ ጌባል። ኦ ሀካይ ሰብአ ጌባል። ኦ ሀካይ ሰብአ ጌባል። ኦ ሀካይ ሰብአ ጌባል። እንዘ ሀካየ ልብ ሰብአ ጌባል። እንዘ ሀካየ ልብ ሰብአ ጌባል። ኦ ሀካይ ሰብአ ጌባል። እንዘ ሀካየ ልብ ሰብአ ጌባል። እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ። እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ። ኦ ሀካይ ሰብአ ጌባል፣ እንዘ ሀካየ ልብ ሰብአ ጌባል፣ እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ፣ እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ። ኢክህለ ከመ ያልህቃሁ በዘኄር ይባቤ። ኢክህለ ከመ ያልህቃሁ በዘኄር ይባቤ። ኢክህለ ከመ ያልህቃሁ በዘኄር ይባቤ። ለዘወለዳሁ መፍትወ ፈቲዎ። ለዘወለዳሁ መፍትወ ፈቲዎ። በሥርዓተ ዐባይ ኤባስቤ። በሥርዓተ ዐባይ ኤባስቤ። እጓለ ሀካይ ክርስቲሎቤ። እጓለ ሀካይ ክርስቲሎቤ። ለዘወለዳሁ መፍትወ ፈቲዎ። በሥርዓተ ዐባይ ኤባስቤ። በሥርዓተ ዐባይ ኤባስቤ። እጓለ ሀካይ ክርስቲሎቤ። ኢክህለ ከመ ያልህቃሁ በዘኄር ይባቤ። ኦ ሀካይ ሰብአ ጌባል፣ እንዘ ሀካየ ልብ ሰብአ ጌባል፣ እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ፣ ኢክህለ ከመ ያልህቃሁ በዘኄር ይባቤ። ለዘወለዳሁ መፍትወ ፈቲዎ በሥርዓተ ዐባይ ኤባስቤ እጓለ ሀካይ ክርስቲሎቤ። እስከ ወልደ ሀካይ። ለዘወለዳሁ መፍትወ ፈቲዎ በሥርዓተ ዐባይ ኤባስቤ ኢክህለ ከመ ያልህቃሁ በዘኄር ይባቤ። ኦ ሀካይ ሰብአ ጌባል፣ እንዘ ሀካየ ልብ ሰብአ ጌባል፣ እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ፣ ኢክህለ ከመ ያልህቃሁ በዘኄር ይባቤ። ለዘወለዳሁ መፍትወ ፈቲዎ በሥርዓተ ዐባይ ኤባስቤ እጓለ ሀካይ ክርስቲሎቤ። እስከ ወልደ ሀካይ ዋሕድ ተዓጻቤ። እስከ ወልደ ሀካይ ዋሕድ ተዓጻቤ። ተነወመ ዘሜልኮል ጋቤ። ተነወመ ዘሜልኮል ጋቤ። እስከ ወልደ ሀካይ ዋሕድ ተዓጻቤ እጓለ ሀካይ ክርስቲሎቤ። ለዘወለዳሁ መፍትወ ፈቲዎ በሥርዓተ ዐባይ ኤባስቤ ኢክህለ ከመ ያልህቃሁ በዘኄር ይባቤ። ኦ ሀካይ ሰብአ ጌባል፣ እንዘ ሀካየ ልብ ሰብአ ጌባል፣ እንተ እምኵሉ ፈድፈደ ላዕሌሁ ዘኢዮርብዓም ምንዳቤ፣ ኢክህለ ከመ ያልህቃሁ በዘኄር ይባቤ። ለዘወለዳሁ መፍትወ ፈቲዎ በሥርዓተ ዐባይ ኤባስቤ እጓለ ሀካይ ክርስቲሎቤ። እስከ ወልደ ሀካይ ዋሕድ ተዓጻቤ ተነወመ ዘሜልኮል ጋቤ። ሀካይ እግዚእ እምነ ኵሉ። ሀካይ እግዚእ እምነ ኵሉ። ሀካይ እግዚእ እምነ ኵሉ። ያፈቅራሁ ፈድፋደ። ያፈቅራሁ ፈድፋደ። ለሰብአ ዘጌባል ሕዝብ። ለሰብአ ዘጌባል ሕዝብ። ሀካይ ለዘሰብአ ጌባል ሕዝብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ለዘሰብአ ጌባል ሕዝብ። ለዘሰብአ ጌባል ሕዝብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ። አምጣነ ሀካይ ውስተ ፈቃዱ። አምጣነ ሀካይ ውስተ ፈቃዱ። አምጣነ ሀካይ ውስተ ፈቃዱ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ። ፈነወ ዋሕዶ ኀበ ምድር ረሃብ። ፈነወ ዋሕዶ ኀበ ምድር ረሃብ። ረሃብ። ኀበ ምድር ረሃብ። ፈነወ ዋሕዶ ኀበ ምድር ረሃብ። አምጣነ ሀካይ ውስተ ፈቃዱ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ፣ ኀበ ምድር ረኃብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ፣ ኀበ ምድር ረኃብ። አምጣነ ሀካይ ውስተ ፈቃዱ፣ ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ውስተ ምድር ረኃብ። ከመ ይትቤዘው ሀካይ። ከመ ይትቤዘው ሀካይ። ከመ ይትቤዘው ሀካይ ፈነወ ዋሕዶ ውስተ ምድር ረኃብ፣ ኀበ ምድር ረኃብ። አምጣነ ሀካይ ውስተ ፈቃዱ፣ ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ከመ ይትቤዘው ሀካይ፣ ከመ ይትቤዘው ሀካይ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ረኃብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ፣ ረኃብ። ከመ ይትቤዘው ሀካይ። ከመ ይትቤዘው ሀካይ። ከመ ይትቤዘው ሀካይ። እግዚአ ሜልኮል አክዓብ። ከመ ይትቤዘው ሀካይ። ሀካይ እግዚአ ሜልኮል አክዓብ። ሀካይ እግዚአ ሜልኮል አክዓብ። ለዘይፈቅዶ ሀካይ ዓለመ ሔሬብ። ለዘይፈቅዶ ሀካይ ዓለመ ሔሬብ። ለዘይፈቅዶ ሀካይ ዓለመ ሔሬብ። ከመ ይትቤዘው ሀካይ እግዚአ ሜልኮል አክዓብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ቀኖና እግዚእ እምነ ኵሉ። ሀካይ እግዚእ እምነ ኵሉ። ሀካይ እግዚእ እምነ ኵሉ። ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ከመ ይትቤዘው ሀካይ እግዚአ ሜልኮል አክዓብ። እግዚአ ሜልኮል አክዓብ ለዘይፈቅዶ። ለዘይፈቅዶ ሀካይ ዓለመ ዓለመ ሔሬብ። ዓለመ ሔሬብ። ለዘይፈቅዶ ሀካይ ዓለመ ሔሬብ። ለዘይፈቅዶ ሀካይ ዓለመ ሔሬብ። ከመ ይትቤዘው ሀካይ እግዚአ ሜልኮል አክዓብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለሰብአ ዘጌባል፣ ለሰብአ ዘጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ከመ ይትቤዘው ሀካይ እግዚአ ሜልኮል አክዓብ ለዘይፈቅዶ ሀካይ ዓለመ ሔሬብ፣ ዓለመ ሔሬብ። ለዘይፈቅዶ ሀካይ ዓለመ ሔሬብ። አምጣነ ሀካይ እግዚእ። አምጣነ ሀካይ እግዚእ፣ አምጣነ ሀካይ እግዚእ ለዘይፈቅዶ ሀካይ እግዚአ ሔሬብ። ከመ ይትቤዘው ሀካይ እግዚአ ሜልኮል አክዓብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ከመ ይትቤዘው ሀካይ እግዚአ ሜልኮል አክዓብ ለዘይፈቅዶ ሀካይ እግዚአ ሔሬብ። አምጣነ ሀካይ እግዚእ በፍቅረ ዝንቱ ስሑብ። አምጣነ እግዚእ ሀካይ በፍቅረ ዝንቱ ስሑብ። አምጣነ ሀካይ ኀበ ተሄራዊ። ብሂለ ሀካይ ሀካይ ኀበ ተሄራዊ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። መርሐ ገሪዛን ዘነሥአ ኃምሰ ማኅተመ። ብሂለ ሀካይ ሀካይ ኀበ ተሄራዊ። ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። እምልሒሰ 50 ኅብስት። እምልሒሰ 50 ኅብስት። ዘለአፈ ኄራን ጥዕመ። እምልሒሰ ኄራን። እምልሒሰ 50 ኅብስት ዘለአፈ ኄራን ጥዕመ። እምልሒሰ 50 ኅብስት ዘለአፈ ኄራን ጥዕመ። እምልሒሰ 50 ኅብስት ዘለአፈ ኄራን ጥዕመ። ጥዕመ። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። እምልሒሰ 50 ኅብስት። እምልሒሰ 50 ኅብስት ዘለአፈ ኄራን ጥዕመ። እምልሒሰ 50 ኅብስት ዘለአፈ ኄራን ጥዕመ። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። ኅብስተ መና። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። እምልሒሰ 50 ኅብስት ዘለአፈ ኄራን ጥዕመ። ልህፎተ ዋሕድ። እምልሒሰ 50 ኅብስት ዘለአፈ ኄራን ጥዕመ። እምልሒሰ 50 ኅብስት ዘለአፈ ኄራን ጥዕመ። ልህፎተ ዋሕድ ኅብስተ መና። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። እምልሒሰ 50 ኅብስት ዘለአፈ ኄራን ጥዕመ። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። ለሀካይ ሰንኮሪሰ ፍዳ ይኄይስ ዓለመ። ለሀካይ ሰንኮሪሰ ፍዳ ይኄይስ ዓለመ። ተላህፎ ዋሕድ ኅብስተ መና። እምልሒሰ 50 ኅብስት። እምልሒሰ 50 ኅብስት። እምልሒሰ 50 ኅብስት ዘለአፈ ኄራን ጥዕመ። ጥዕመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። እምልሒሰ 50 ኅብስት። እምልሒሰ 50 ኅብስት ዘለአፈ ኄራን ጥዕመ። እምልሒሰ 50 ኅብስት ዘለአፈ ኄራን ጥዕመ። ዘለአፈ ኄራን ጥዕመ። ተላህፎ ዋሕድ ኅብስተ መና። ተላህፎ ዋሕድ ኅብስተ መና። ለሀካይ ሰንኮሪሰ ፍዳ ይኄይስ ዓለመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ዘነሥአ ኃምሰ ማኅተመ። እምልሒሰ 50 ኅብስት ዘለአፈ ኄራን ጥዕመ። ተላህፎ ዋሕድ ኅብስተ መና። ለሀካይ ሰንኮሪሰ ፍዳ ይኄይስ ዓለመ። በዋሕድ ትምህርተ ፍዳ። በዋሕድ ትምህርተ ፍዳ። መዋዕለ ሀካይ ሀካይ ኀበ አጽአመተ ወፈጸመ። መዋዕለ ሀካይ ሀካይ ኀበ አጽአመተ ወፈጸመ። ኀበ አጽአመተ ወፈጸመ። በዋሕድ ትምህርተ ፍዳ። መዋዕለ ሀካይ ሀካይ ኀበ አጽአመተ ወፈጸመ። ተላህፎ ሀካይ ኅብስተ መና። ለሀካይ ሰንኮሪሰ ፍዳ ይኄይስ ዓለመ። እምልሒሰ 50 ኅብስት ዘለአፈ ኄራን ጥዕመ። ብሂለ ሀካይ ሀካይ ኀበ ተሄራዊ። መርሐ ገሪዛን ነሥአ ኃምሰ ማኅተመ እምልሒሰ 50 ኅብስት ዘለአፈ ሔራን ጥዕመ ተላእፎ ባሕርይ ውስተ መና ለሀካይ ሰንኮሪሰ ፍዳ ይኄይስ ዓለመ በዋሕድ ትምህርተ ፍዳ መዋዕለ ሀካይ ሀካይ ኀበ አጻመተ ወፈጸመ። በዋሕድሂ ትምህርተ ፍዳ እንተ ጻመወ ወደክመ። በዋሕድሂ ትምህርተ ፍዳ እንተ ጻመወ ወደክመ። ሀካየ ልቡና መርሐ ጌባል። ሀካየ ልቡና መርሐ ጌባል። ምንተኒ ኢተአደመ። ምንተኒ ኢተአደመ። ምንተኒ ኢተአደመ። በዋሕድሂ ትምህርተ ፍዳ እንተ ጻመወ ወደክመ ሀካየ ልቡና መርሐ ጌባል ምንተኒ ኢተአደመ። ወህላዌ ሀካይ ሀካይ። ወህላዌ ሀካይ ሀካይ። እንተ አኅለፈ መቅድመ። ወህላዌ ሀካይ ሀካይ እንተ አኅለፈ መቅድመ። በቤተ መቃብር ዘተመነነ። በቤተ መቃብር ዘተመነነ። ለእመ እመኒ አስተሐመመ። ለእመ እመኒ አስተሐመመ። ሀካየ ልቡና ኢወፅአ እምቤተ መቃብር ዘኖመ። ሀካየ ልቡና ኢወፅአ እምቤተ መቃብር ዘኖመ። ሀካየ ልቡና ኢወፅአ። ኢወፅአ እምቤተ መቃብር ዘኖመ። ሀካየ ልቡና ኢወፅአ እምቤተ መቃብር ዘኖመ። በቤተ መቃብር ዘተመነነ። በቤተ መቃብር ዘተመነነ። ለእመ እመኒ አስተሐመመ። ወህላዌ ሀካይ ሀካይ እንተ አኅለፈ መቅድመ። ሀካየ ልቡና መርሐ ጌባል ምንተኒ ኢተአደመ። በዋሕድሂ ትምህርተ ፍዳ እንተ ጻመወ ወደክመ። በዋሕድ ትምህርተ ፍዳ መዋዕለ ሀካይ ሀካይ ኀበ አጻመተ ወፈጸመ። ተላእፎ ዋሕድ ኅብስተ መና። ተላእፎ ዋሕድ ኅብስተ መና ለሀካይ ሰንኮሪሰ ፍዳ ይኄይስ ዓለመ እምልሒሰ 50 ኅብስት ዘለአፈ ሔራን ጥዕመ። ብሂለ ሀካይ ሀካይ ኀበ ተሔራዊ መርሐ ጌባል መርሐ ገሪዛን ነሥአ ኃምሰ ማኅተመ እምልሒሰ 50 ኅብስት ዘለአፈ ሔራን ጥዕመ። ተላእፎ ዋሕድ ኅብስተ መና ለሀካይ ሰንኮሪሰ ፍዳ ይኄይስ ዓለመ። በዋሕድ ትምህርተ ፍዳ መዋዕለ ሀካይ ሀካይ ኀበ አጻመተ ወፈጸመ። በዋሕድሂ ትምህርተ ፍዳ እንተ ጻመወ ወደክመ ሀካየ ልቡና መርሐ ጌባል ምንተኒ ኢተአደመ። ወህላዌ ሀካይ ሀካይ እንተ አኅለፈ መቅድመ ቤተ መቃብር ዘተመነነ። ቤተ መቃብር ዘተመነነ። እመ እመኒ አስተሐመመ። ለእመ እመኒ አስተሐመመ። ለእመ እመኒ አስተሐመመ። ሀካየ ልቡና ኢወፅአ ቤተ መቃብር ዘኖመ። ቤተ መቃብር ዘኖመ። ቤተ መቃብር ዘኖመ። በቤተ መቃብር ዘተመነነ እመ እመኒ አስተሐመመ። በዘአመከሮ ለሔራን እምጠቢባኒሃ ለግብፅ። እምጠቢባኒሃ ለጽር ንጉሠ ምድረ ጌሤም ዐቅል። እምጠቢባኒሃ ለግብፅ ንጉሠ ምድረ ጌሤም። ጌሤም። ንጉሠ ምድረ ጌሤም ዐቅል። ንጉሠ ምድረ ጌሤም ዐቅል። ለዘአሰለጦሙ አርዳኢሁ። ለዘአሰለጦሙ አርዳኢሁ። ለዘአሰለጦሙ አርዳኢሁ። ጠቢበ ጠቢባን ሔራን ገቢሮተ ቅኔ። ጠቢበ ጠቢባን ሔራን ገቢሮተ ቅኔ። በዘአመከሮ ለሔራን ገቢሮተ ቅኔ ዘይትኄየል። ገቢሮተ ቅኔ። ዘይትኄየል። እምጠቢባኒሃ ለጽድቅ ንጉሠ መለየት። በዘአመከሮ ለጽድቅ ንጉሠ ምድረ ጌሤም ዐቅል። ምንድን ናት? አዳምጡ አንድ ነገር። ቅኔ በዝቶባችሁ አይደል? ይቀበላል። ገቢሮተ ቅኔ ዘይትኄየል። እምጠቢባኒሃ ለጽርዕ። እምጠቢባኒሃ ለጽርዕ። ንጉሠ ምድረ ጌሤም ዐቅል ለዘአሰለጦሙ አርዳኢሁ አዘዞሙ ከመ ያመቅሑ በሰማይ ልዑል ወከመ ይዕርጉ ወከመ ይዕርጉ አርዳኢሁ ኀበ ሉዓላዊት ሰማይ። ኀበ ሉዓላዊት ሰማይ፣ ኀበ ሉዓላዊት ሰማይ። እስከ ደብረ ኤልያብ ባስልኤል። እስከ ደብረ ኤልያብ ባስልኤል፣ እስከ ደብረ ኤልያብ ባስልኤል። ወከመ ይዕርጉ አርዳኢሃ ኀበ ሉዓላዊት ሰማይ እስከ ደብረ ኤልያብ ባስልኤል። ለዘአሰለጦሙ አርዳኢሁ አዘዞሙ ከመ ያመቅሑ በሰማይ ልዑል። እምጠቢባኒሃ ለጽርዕ ንጉሠ ምድረ ጌሤም ዐቅል ጠቢበ ጠቢባን። ጠቢበ ጠቢባን ይቅዐር ገቢሮተ ቅኔ። ጠቢበ ሀካይ ሀካይ ኀበ አጻመተ ወፈጸመ በዋሕድሂ ትእምርተ ፍዳ እንተ ጻመወ ወደክመ ሀካየ ልቡና መርሐ ጌባል ምንተኒ ኢተአደመ፣ ምንተኒ ኢተአደመ። ወህላዌ ሀካይ ሀካይ እንተ አኅለፈ መቅድመ በቤተ መቃብር ዘተመነነ ለእመ እመኒ አስተሐመመ። ለእመ እመኒ አስተሐመመ። ለእመ እመኒ አስተሐመመ ሀካየ ልቡና ኢወፅአ፣ ኢወፅአ እምቤተ መቃብር ዘኖመ። ቤተ መቃብር ዘኖመ። በቤተ መቃብር ዘተመነነ ለእመ እመኒ አስተሐመመ። ብሂለ ሀካይ ሀካይ ኀበ ተሄራዊ መርሐ ገሪዛን ዘነሥአ ኀምሰ ማኅተመ። አምስት ማኅተምን በያዘ የገሪዛን መምህር ሀካይ ተሄራዊ ዘንድ፣ እምልሒሰ 50 ኅብስት ዘለአፈ ኄራን ጥዕመ። ለኄራን ለደጋጎች አፍ አንደበት የጣመ፣ ከ50 እንጀራ፣ 50 ዳቦ፣ ከ50 ዳቦ ተላእፎ ዋሕድ ኅብስተ መና። አንድ ዳቦን መጉረስ ለሀካይ ሰንኮሪሰ ፍዳ ይኄይስ ዓለመ። በፍዳ ለተማረ የሀካይ የፍዳ መምህር ሀካይ ለዚህ ፈጽሞ ይሻላል። አንድ ዳቦን መጉረስ ፈጽሞ ይሻላል። ብሂለ ሀካይ ሀካይ ኀበ ተሄራዊ በዋሕድ ትእምርተ ፍዳ መዋዕለ ሀካይ ሀካይ ኀበ አጻመተ ወፈጸመ። አዎ፣ የሀካይ ዘመኑን በአንድ ትምህርት ከጨረሰ ዘንድ ማለት ነው። በአንድ ትምህርት ፈጽሞ ከጨረሰ ዘንድ ይሻላል። ብሂለ ሀካይ ሀካይ ማለት ብሂለ ሀካይ ብሂል ኀበ ተሄራዊ ማለት የሰነፍ አባባል ነው። አዎ፣ እንግዲህ በዚህ ዓለም እንግዲህ ብዙ ነገር ነው ያለ። አንዱ ስጦታው የተለያየ ሲሆን፣ አንዱ በአንዱ ስጦታው ብቻ፣ አንዱ ስጦታው ላይ ትኩረት አድርጎ ብዙ ነገር ያደርጋል። በዕድሜው ይጨርሳል። ሌላው ደግሞ ያለ ስጦታው የሚሆን በስጦታው ብዙ ነገር ላይ ይታያል ማለት ነው። እና ይሄ ተሄራዊ እንግዲህ ኄር፣ መምህር ኄር ምንድን ነው? አምስት ማኅተም ነው የያዘ። በዚህ ጊዜ ያንኛው ዘመኑን በአንድ ትምህርት የጨረሰው ሀካይ ደግሞ 50 ዳቦ ከመላስ አንድ ዳቦ መጉረስ ይሻላል በማለት ይተቸዋል ማለት ነው። ይሄ እንግዲህ የሊቃውንት ትች ነው የተለመደ። እና ይህ ለሰም ሲሆን ለወርቁ ኄር የሚባለው አምስት ከዚያም በላይ አቅራባ ማለት ነው። ይሄ ደግሞ አንዷን ይዞ በአንዷ ትምህርት ብቻ እንደኔ ቢጤው ወይም በቅኔ ይሆናል እንደዚህ ያቀረበ ማለት ነው። በዋሕድሂ ትምህርተ ፍዳ እንተ ጻመወ ወደክመ። በዋሕድሂ ትምህርተ ፍዳ እንተ ጻመወ ወደክመ። በአንድ ትምህርትም ፈጽሞ የደከመ ይሄ ሀካየ ልቡና መርዓ ጌባል፣ የጌባል መምህር፣ ሰነፍ። ምንተኒ ኢተአደመ። ምንም አልተቀጠለም፣ ኧረ አይገኝም። እሺ። ወህላዌ ሀካይ ሀካይ እንተ አኅለፈ መቅድመ። ሀካይም ዘመኑን በቤተ መቃብር ዘተመነነ፣ በተናቀ መቃብር ቤት ካሳለፈ በኋላ ድኅረ አኅለፈ መቅድመ፣ አስቀድሞ በቤተ መቃብር ካሳለፈ በኋላ በቤተ መቃብር ዘተመነነ እመ እመኒ አስተሐመመ። ለእመ እመኒ አስተሐመመ። ሀካይ ምንም ቢሆን ቢደክም ሀካየ ልቡና ኢወፅአ እምቤተ መቃብር ዘኖመ። ምንም ቢሆን ቢተጋ እምቤተ መቃብር ዘኖመ፣ ከሚጋደምበት ከመቃብር ቤት አልወጣም ማለት ነው። ተቀብሮም በዚያው ነው። ይሄ ደግሞ እንግዲህ በመቃብር ቤት ያው የኛ ኑሮ ትንሽ ለየት ይላል። ያው በመቃብር ቤቱ ይኖራል። በተለይ ወደ ገጠሩ ስትሄዱ በመቃብር ቤት ነው ተማሪ የሚኖር እና በመቃብር ቤቱ ሲኖር ሲያሳልፍ ሲደክም ሲማር ኑሮ ኋላ ደግሞ ተቀጥሮ እንኳን ሲል መቃብር ቤት ነው የሚገባ ደግሞ እና እንደዚህ ሆኖ ጊዜውን ያሳልፋል ማለት ነው። ለወርቁ ያው ይሄ ሀካይ የሚባለው አንዲት ተሰጥቶት ነበረ። ያችውንም ወደ መቃብር ይዟት ገባ ማለት ነው። ብሂለ ሀካይ ብሂል ኀበ ተሄራዊ መርዓ ገሪዛን ዘነሥአ ኃምሰ ኃምሰ ማኅተመ እምልሒሰ 50 ኅብስት ዘለአፈ ኄራን ጥዕመ። ተላእፎ ዋሕድ ኅብስተ መና ለሀካይ ሰንኮሪሰ ፍዳ ይኄይስ ዓለመ። በዋሕድ ትምህርተ ፍዳ መዋዕለ ሀካይ ሀካይ ኀበ አጻመተ ወፈጸመ። በዋሕድሂ ትምህርተ ፍዳ እንተ ጻመወ ወደክመ ሀካየ ልቡና መርዓ ጌባል ምንተኒ ኢተአደመ ወህላዌ ሀካይ ሀካይ ድኅረ አኅለፈ መቅድመ በቤተ መቃብር ዘተመነነ ለእመ እመኒ አስተሐመመ ሀካየ ልቡና ኢወፅአ ቤተ መቃብር እምቤተ መቃብር። መቃብር ዘኖመ። በቤተ መቃብር ዘተመነነ ለእመ እመኒ አስተሐመመ። ኵሉ ተዓጽበ እስመ በዘጠቢብ ተጥብቦ ለመዓልት ገቢሮተ ቅኔ በርባሮስ ገልበቦ። አዎ፣ ኵሉ ተዓጽበ እስመ በዘጠቢብ ተጥብቦ። ኵሉ፣ ሁሉ ተደነቀ ማለት ነው። እስመ በዘጠቢብ ተጥብቦ፣ በጥበበኛ መጠበብ በጌታ በጠቢበ ጠቢባን ጌታ መጠበብ ለመዓልት ገቢሮተ ቅኔ በርባሮስ ገልበቦ። ቀኑን ቅኔ ማድረግ ጨለማ ሸፍኖታልና ማለት ነው። እንግዲህ ለሰምዕ በዚህ ዓለም ብዙ ተአምራቶች ተደርገው ነበረ። ከዚህም አንዱ በቀደም ሲል በምድረ ግብፅ ለ72 ያህል ሰዓታት እንደ አካል ያለው የሚገፋ ጽኑ ጨለማ በሙሴ አማካኝነት ታይቶ ነበር። እንዲሁ ጌታ ኢየሱስ ክርስቶስ በቀራንዮስ ተሰቅሎ ሳለም ቀኑ ጨለማ ሆኖ ቀኑ ከሦስት ተከፋፍሎ ነበር ማለት ነው። ይህ ለሰምዕ ሲሆን ለወርቁም ቅኔ በሚደረግበት ጊዜ ድንገተኛ ጨለመ ማለት ነው። ኵሉ ተዓጽበ እስመ በዘጠቢብ ተጥብቦ ለመዓልት ገቢሮተ ቅኔ በርባሮስ ገልበቦ። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል ሕዝብ አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ ከመ ይትቤዘዎ ሀካይ እግዚአ ሜልኮል አክዓብ ለዘይፈቅዶ ሀካይ ዓለመ ሔሬብ አምጣነ ሀካይ እግዚእ በፍቅረ ዝንቱ ስሑብ ለዘይፈቅዶ ሀካይ እግዚአ ሔሬብ። ሀካይ እግዚእ እምነ ኵሉ። ያፈቅራሁ ፈድፋደ ለዘሰብአ ጌባል ሕዝብ። አዎ፣ የጌባል የሰው ልጅን ጌታ ሀካይ ከሁሉ ይልቅ እጅግ ይወደዋል ማለት ነው። አምጣነ ሀካይ ውስተ ፈቃዱ ፈነወ ዋሕዶ ኀበ ምድር ረኃብ። ሀካይ በፈቃዱ አንድያ ልጁን፣ ተቀዳሚ ተከታይ የሌለው አንድያ ልጁን ወደ ሰፋች ምድር ልኳልና። ከመ ይትቤዘዎ ሀካይ እግዚአ ሜልኮል አክዓብ። የአክዓብና የኤልዛቤል ጌታ ሀካይ፣ ከመ ይትቤዘዎ ለዘይፈቅዶ ሀካይ ዓለመ ሄሬብ፣ የሄሬብ የሚወደው የሄሬብ ዓለምን እንዲያድነው አንድያ ልጁን ልኳልና። አምጣነ ሀካይ እግዚእ በፍቅረ ዝንቱ ስሑብ። አምጣነ ሀካይ እግዚእ በፍቅረ ዝንቱ ስሑብ። ሀካይ በዚህ በዓለም ፍቅር ስሑብ ተስቧልና፣ አንድያ ልጁን ስለተሳበ ማለት ነው። አንድያ ልጁን ልኳልና፣ እጅግ ይወደዋል ማለት ነው። ከሁሉ ይልቅ እጅግ ይወደዋል። እንግዲህ ጌታ ኢየሱስ ክርስቶስ ፍቅርሰ ሰሐቦ ለወልድ ኃያል እመንበሩ ልዑል ወአብጽሖ እስከ ለሞት ይላል። ፍቅር ጌታ ኢየሱስ ክርስቶስን ከመሳቡ የተነሳ፣ የሰው ልጅ ከመውደዱ የተነሳ፣ ኀዲጎ 99 ነገደ መላእክት እያሉ ሊቃውንቱ እንዲመሰክሩለት ቅሉ፣ 99ኙ ነገድ ከመላእክት አይደለም የተዋሐደ እና ከአንደኛው ነገድ ከአዳም፣ የአዳም ባሕርይን ባሕርይ አድርጎ፣ አንድያ ልጁን ተቀዳሚ ተከታይ የሌለው ልጁን ወደዚህ ምድር ልኳል ማለት ነው። ይህ ለሰምሲሆን ለወርቁ ይሄ ሀካይ የተባለው ባሪያ ያው ሲባል እንደቆየው አንድ ወርቅ ተሰጥቶ ነበር። እሱንም ወደ ምድር ተቀበረው ማለት ነው። ሀካይ እግዚእ እምነ ኵሉ ያፈቅራሁ ፈድፋደ ለዘሰብአ ጌባል። አምኃ ለንግሥት ገቢሮተ ቅኔ ዘበዝኀ ፍሥሐ። እስኩ እምሐና በዘፈድፈደ አምኃ ለንግሥት ገቢሮተ ቅኔ ዘበዝኀ ፍሥሐ። ደስታ የበዛላት ቅኔን ማመስጠር። ለንግሥት ገቢሮተ ቅኔ ዘበዝኀ ፍሥሐ። ንግሥት ቅኔን ማመስጠርን በብዙ እጅ መንሻን ይዤ እስኪ እጅ ልንሳት ማለት ነው። እስኩ እምሐና በዘፈድፈደ ፍሥሐ። አዎ፣ ያው አምኃ። በዘፈድፈደ አምኃ ብዙ እጅ መንሻን ይዤ ቅኔን ማድረግ ንግሥትን እስኪ እጅ ልንሳት። አሁን ለስሙ እንግዲህ ነገሥታት እጅ መንሻ የከበረውንና ብዙ የበለጠውን እጅ መንሻ ተይዞ እጅ ይነሳሉ ማለት ነው። ይህ ለስም ሲሆን ለቅኔው፣ ለወርቁ እንግዲህ አምኃ የሚባሉት ተቀባይ ቅኔውን እየተቀበሉ ይኸው ተደረገ ማለት ነው። እስኩ እምሐና በዘፈድፈደ አምኃ ለንግሥት ገቢሮተ ቅኔ ዘበዝኀ ፍሥሐ። ጠቢበ ጠቢባን ሂቃር ገቢሮተ ቅኔ በዘአመከሮ ለሂቃር ገቢሮተ ቅኔ ዘይትኄየል እምጠቢባኒሃ ለጽርዕ ንጉሠ ምድረ ጌሤም አቅል ለዘአሰለጦሙ አርዳኢሁ አዘዞሙ ከመ ያመልቅሑ በሰማይ ልዑል ወከመ ይዕርጉ አርዳኢሁ ኀበ ሉዓላዊት ሰማይ እስከዴረ ኤልያብ ባስልኤል አእምሩሂ ወተጠየቁ ምእመናነ ቅዱስ ወንጌል። ለተስፋክሙ፣ ተስፋክሙ ተስፋ ሄሌዎስ መተንብል ከመ ኮነ፣ ኮነ ከመ ዘአበዊነ ባህል ውስተ ቀራንዮስ ምድረ ዋድላ ተረክቦተ ቅኔ ዕፀ መስቀል ዘይባልሐነ ለነ እምዘእዱነ ዘእምእዱነ አዛል። ዘእምእዱነ አዛል ውስተ ቀራንዮስ ምድረ ዋድላ ተረክቦተ ቅኔ ዕፀ መስቀል። ጠቢበ ጠቢባን ሂቃር ገቢሮተ ቅኔ በዘአመከሮ ለሂቃር ገቢሮተ ቅኔ ዘይትኄየል። እምጠቢባኒሃ ለጽርዕ ንጉሠ ምድረ ጌሤም አጥል። ከግሪክ ፈላስፋዎች ይልቅ የሚጠበብ ቅኔን ማድረግ ገቢሮተ ቅኔ፣ ሂቃር ማለት ነው። ፈላስፋው ሂቃርን በዘአመከሮ የምድረ ጌሤም ንጉሥ። እምጠቢባኒሃ ለጽርዕ ንጉሠ ምድረ ጌሤም አጥል። በተፈታተነው ገንዘብ ጠቢበ ጠቢባን ሂቃር የጥበበኞች ጥበበኛ ቅኔን ማድረግ ሂቃር ለዘአሠለጦሙ አርዳኢሁ ያሰለጠናቸው ረዳቶቹን። አዘዞሙ ከመ ያመድቅዉ በሰማይ ልዑል። በከፍ ባለ ሰማይ፣ ከፍ ባለ ሰማይ፣ ወከመ ይዕርጉ አርዳኢሁ። ወከመ ይዕርጉ አርዳኢሁ ኀበ ሉዓላዊት ሰማይ እስከ ደብረ ኤልያብ ባስልኤል። ከፍ ወዳለች ኀበ ሉዓላዊ ሰማይ፣ ከፍ ወዳለ ሰማይ ወጥተው ከፍ ባለ ሰማይ እስከ ደብረ ኤልያብ ባስልኤል፣ የባስልኤልና የኤልያብ አዳራሽ ጥበብን ያመድቅዉ ይሰሩ ዘንድ አዘዛቸው ማለት ነው። እንግዲህ ለሰሙ በባቢሎን ከተማ ሂቃር የሚባል የንጉሠ ባቢሎን ፈላስፋ ነበረ። ይህ ፈላስፋ የምድረ ግብፁ ንጉሥ፣ የባቢሎኑ ንጉሥ እንቆቅልሽ ጠይቆት ነበር። እንቆቅልሹ ምንድን ነው? በሰማይ አዳራሽ ስራልኝ አልያ ትገብርልኛለህ ብሎት ነበር። በዚህ ጊዜ ሂቃር የሚባለውን ፈላስፋውን እንዲህ ሲያማክረው እሰራለሁ፣ ችግር የለውም አለው። ከዚያ ለትንሽ ቀናት ረዳቶች እስከማሰለጥን መሳሪያ እስካዘጋጅ ጠብቀኝ ብሎት በዚህ ተስማምተው ሂቃርም ዝግጅቱን ከጨረሰ በኋላ ታሪኩ ሰፋ ያለ ነው። ወደ ምድረ ግብፅ እንግዲህ ከእጉለ ቋዓት ይላል። የእጉለ ቋዓትን አላምዶ ሥጋ እያበላ አሳድጎ ልጆቹን በእጉለ ቋዓት ላይ እየጫነ ያለማምዳቸው ነበረ። ከዚያ በኋላ ወደ ምድረ ግብፅ ሄዶ ቦታ ስጠኝ የምሰራበት አለው። ቦታ ተሰጥቶ ሊሰራ ተስማምቶ ልጆቹን በእጉለ ቋዓት ጭኖ ውጡ ብሎ ጭኖ እንዲሰሩ አዘዛቸው። ከዚያ በኋላ ልጆቹ አምጽኡ ግንፋለ ዘነሐንጽ ቦቱ ለንጉሥ በሰማይ እያሉ ጮኸዋል ማለት ነው። የሂቃር ረዳቶች ማለት ነው። ከዚህ በኋላ ሂቃር ግብፃውያንን ቡርኬት አቀብሉ እያለ ደበደባቸው። በዚህ ጊዜ ሂቃር ረድተኸኛል በቃ ሂድ ብሎ አሰናብቶታል። ይህ ለስም ሲሆን ለወርቁ በዘአመከሮ ንጉሠ ምድረ ጌሤም አቅላልከው። ይህችን ንጉሠ ምድረ ጌሤም ያዕቆብ ከነልጆቹ የነበረባት ስትሆን እምጠቢባኒሃ ለጽርዕ፣ እምጠቢባኒሃ ለጽርዕ፣ ከጽርዕ ጥበበኞች፣ ጽርዕ የፍልስፍና ሀገር ናት። አይሁድኒ ይስእሉ ጥበበ ወጽርዕኒ ይሰአሉ ተአምረ ማለት ነው። ተአምረ ወጽርዕኒ ይሰአሉ ጥበበ ይላል። ጽርዓውያን በዛሬው ግሪክ ተብላ የምትጠራው ሀገር ስትሆን ጥበብ ይፈልጋሉ ማለት ነው። እና ቅኔውን ይህ ንጉሠ ምድረ ጌሤም አቅል ብለህ እንትኑን ታወጣና እነ አላዋቂዎቹን እነ ኢያንበሬስን ይህ በተፈታተነው ገንዘብ ወደ ሰማይ ወጥተው አርዳኢሁን አስተባብረህ ነው። በሰማይ ማለት ሰማይ ርቀት፣ ርቀት አለው። በርቀቱ ርቀት አለው። ቅኔም ተመስጥሮ በርቀት ሩቅ ልቡና ተሂዶ እንዲያውም ሰማይስ ይገድበዋል። ሕሊናችን ግን ሰማየ ሰማያት አልፎ ምንም አይገድበውም። በዚህ ተመራምሮ ቅኔ ይደረጋል ማለት ነው። አእምሩሂ ወተጠየቁ ምእመናነ ቅዱስ ወንጌል እለ ተስፋክሙ፣ ተስፋክሙ ተስፋ ሄኔሬዎስ መተንብል። አእምሩሂ ወተጠየቁ ምእመናነ ቅዱስ ወንጌል፣ የቅዱስ ወንጌል አማኞች ተማሪዎችም ፈጽማችሁ እወቁ። እለ ተስፋክሙ፣ ተስፋክሙ ተስፋ ሄኔሬዎስ መተንብል። አዎ፣ የአማላጅ ሄሬኔዎስ ተስፋ፣ የምታምኑት ተስፋችሁ የአማላጅ ሄሬኔዎስ ተስፋ የሆነላችሁ እናንተ የቅዱስ ወንጌል አማኞች ፈጽማችሁ እወቁ። ከመ ኮነ፣ ኮነ ከመ ዘአበዊነ ብሂል፣ እንደ አባቶቻችን አባባል ውስተ ቀራንዮስ ምድረ ዋርላ ተረክቦተ ቅኔ ዕፀ መስቀል። አዎ፣ የቅኔ የዕፀ መስቀል ቅኔ መገኛ፣ መጀመሪያው መገኛ በቀራንዮ ምድረ ዋርላ ፈጽሞ እንደሆነ እወቁ ማለት ነው። ዘይበልዐነ ለነ ዘእምድኅነ አዛል። ከብርቱ ባላጋራችን እኛን የሚያድነን ቅኔ ዕፀ መስቀል ቅኔ በምድረ ዋርላ እንደተገኘ፣ መገኛው ምድረ ዋርላ እንደሆነ እወቁ ነው። እንግዲህ ይህ ለሰም በቅኔ ታሪክ ቅኔ ለመጀመሪያ ጊዜ በአማራ ሳይንት ደብረ ታቦር ተብሎ ቀደም በሚጠራ ቦታ ቅኔ እንደተደረሰ፣ ዮሐንስ ገብላዊ የሚባል እንደደረሰው፣ ከዚያ ባለፈ ዮሐንስ ገብላዊ በዋድላ ምድር ቀድሞ ገብላ፣ ገብሎን፣ ገብሎና፣ በአሁኑ ደግሞ የኔጃ ሚካኤል ተብሎ በሚጠራው ደቀ መዛሙርት ቀርጾ ጉባኤ አስፍቶ እንዳስተማረ ታሪክ ይነግረናል ማለት ነው። ይህ ለሰም፣ ይህ ወርቁ ነው፣ ታሪኩ ነው። ለሰሙ በቀራንዮስ እንግዲህ ብዙ ምስጢር ተከናውኖበታል። ቀድሞ አብርሃም ይስሐቅን ሰውቶበታል። በግም በዕፀ ሳቤቅ ታስሮ አግኝቷል። እንዲሁ አጽመ አዳምና አጽመ አበው በመልከ ጼዴቅ በኩል ተጠብቆ ይኖርበት ነበር። ሌላም ሌላም ብዙ። ከዚያ በኋላ አሁን ወደ አዲስ ሲመጣ ደግሞ ጌታ ኢየሱስ ክርስቶስ የተሰቀለበትና ዓለም ይድንበት የቻለው ትልቅ ምስጢር የተፈጸመበት ቦታ ነው ማለት ነው። ይኸው የሚታወቅ ሊቃውንቱ ወበቀራንዮ ተተክለ መድኃኒት መስቀል እያሉ በማሕሌቱ ዘወትር ሲመሰክሩት ይታያል ማለት ነው። እና ይህ ለሰም ሲሆን ለወርቁ ታሪኩ ላይ ሊገለጽ እንደተሞከረው በምድረ ዋድላ ቅኔው ተደርሶ እንዲህ ለዓለም የሚሰራጭና የሚዳረስ ሆነ ማለት ነው። ጠቢበ ጠቢባን ሂቃር ገቢሮተ ቅኔ በዘአመከሮ ለሂቃር ገቢሮተ ቅኔ ዘይትኄየል እምጠቢባኒሃ ለጽርዕ ንጉሠ ምድረ ጌሤም አቅል ለዘአሰለጦሙ አርዳኢሁ አዘዞሙ ከመ ያመልቅሑ በሰማይ ልዑል ወከመ ይዕርጉ አርዳኢሁ ኀበ ሉዓላዊት ሰማይ እስከደሬ ኤልያብ ባስልኤል። አእምሩሂ ወተጠየቁ ምእመናነ ቅዱስ ወንጌል እለ ተስፋክሙ፣ ተስፋክሙ ተስፋ ሄኔሬዎስ መተንብል ከመ ኮነ፣ ኮነ ከመ ዘአበዊነ ብሂል ውስተ ቀራንዮስ ምድረ ዋድላ ገቢሮተ ቅኔ፣ ተረክቦተ ቅኔ ዕፀ መስቀል ዘይባልሐነ ለነ ዘእምእዱነ ኃያል አዛል። ውስተ ቀራንዮስ ምድረ ዋድላ ተረክቦተ ቅኔ ዕፀ መስቀል። ብሂለ ሀካይ። ብሂለ ሀካይ ሀካይ ኀበ ተሄራዊ መርሐ ገሪዛን ዘነሥአ ኀምሰ ማኅተመ እምልሂሰ 50 ኅብስት ዘለአፈ ኄራን ጥዕመ ተላእኮ ዋሕድ ኅብስተ መና ለሀካይ ሰንኮሪሰ ፍዳ ይኄይስ ዓለመ በዋሕድ ትምህርተ ፍዳ መዋዕለ